ସଭାରେ ଜଣେ ଲୋକ ବସିଥିଲେ ବି ସଭା ଗୁଟେ, କିବା 10 ଜଣ ବସିଥିଲେ ବି ସଭା ଗୁଟେ, କିବା 50 ଜଣ ବସିଥିଲେ ବି ସଭା ଗୁଟେ। ହେନ୍ତା ସମୁଦ୍ର ପାର ହେବା ଲାଗି ଗଲେ ଯେନ୍ତା ଗୁଟେ ନୌକାଟେ ଦରକାର, ହେନ୍ତା ଇ ସଭାନୁ ପାର ହେବା ଲାଗି ଗଲେ ଆମକୁ ଗୁଟେ ନତମସ୍ତକଟେ ଦରକାର। ଏ ମା, ମୁଡ଼ିଆଟେ ମାରିଲେ ଗଲେ ଆମେ ଇ ସଭାରେ ପାର ହେଇଯିମା। ଇ ସଭାକେ ଆମେ ଯଦି ଗର୍ବ କରିକିରି ପାର ହେମା ବଲମା, କେତେବେଲେ ପାର ହେଇ ନାଇଁ କେତେବେଲେ ବି ପାର ହେଇ ନାଇଁ ପାରୁ। ବେଶ, ବେଶ। ଇ ସଭାକେ ଦୁଇ ହସ୍ତ ଯୋଡ଼ିକିରି ଆମେ ଯଦି ପାର ହେମା, ଆଗକେ ପାର ହେଇ ପାରମା। ଇ ମା, ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଆଗୋ ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ଗୀତ ନାଟ ଶିଖିଛ କେତେ, କାବ୍ୟ ବ୍ୟାକରଣ ଯାହାକୁ ଯେତେ ସମସ୍ତଙ୍କୁ ମୋର ଜୁହାର। ଆଗୋ ସୁର ସୁରକୁ ଗୋ ଦୋଷ ନ ଧରିବ। ଇମା, ସୁର ସୁରକୁ ଗୋ ଦୋଷ ନ ଧରିବ। ହେ ସୁଜନେ। ଅଳପ ପଢ଼ା ମହାର, ଅଳପ ପଢ଼ା ମହାର। ଇମା, କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ଆଗୋ କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ଜ୍ଞାନ ଗୋଚର ବା ମୋଠାରେ କାହିଁ, କହେ ଜୟ ଦେବ। ଆଗୋ ବାଲୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ, ଇମା, ବାଲୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ। ହେ ସୁଜନେ। କହେ ଜୟ ଦେବ ହୀନ ଗୋ, କହେ ଜୟ ଦେବ ହୀନ। ନା ଗୋ ମାମୁଁ, ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍, ଆଜ୍ଞା ମାନେ, ସମସ୍ତଙ୍କୁ ମୋର ଜୁହାର। ଆଜ୍ଞା ମାନେ, ମୁଇଁ ସମ୍ପର୍କ ଅଛେ, ଆଜ୍ଞା ମାନେ ତ ମତେ ସମସ୍ତେ ୟୁଟ୍ୟୁବରେ ଦେଖିଥିବେ, ଆଜି ଷ୍ଟେଜ ଆଗରେ ଦେଖି ପାରୁଛନ୍। ଆଜ୍ଞା ମାନେ ତ ଜାନିଥିବେ, ମୁଇଁ ତ ଇଆଡ଼ୁ ସିଆଡ଼ୁ କୌଣସି ଗୀତ ଗାଏ ନାଇଁ। ଯେନ୍ଟା କି ମୋର ଗୁରୁମାନେ ମତେ ଦେଇଛନ୍, ସେଇ ପୁରାଣ ଶାସ୍ତ୍ର ନେଇକରି ମୁଇଁ ପ୍ରୋଗ୍ରାମ କରସି। ଆଉ ଆଜି ତୁମର ମାନଙ୍କର ଆଶୀର୍ବାଦରୁ ନାଁଟେ କମେଇ ପାରିଛେ। ହେନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର ଉପରେ ସଦା ସର୍ବଦା ଥାଉ ଯେ, ଯେନ୍ତା କି ତୁମର ପାସ୍କେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହୁଞ୍ଚାମୁ। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା କରୁଛୁ, ସବୁ କିଛି ଭଲ୍ ହେବା ବୋଲି ମାନେ ନେନ। ସେଥିର୍ ଭିତରେ କିଛି ବି ଭୁଲ ହେଇଯାଇପାରେ, ସେଥିଲାଗି ବୋଲି ଆଜ୍ଞା ମାନେ ମତେ ମାଫ କରିଦେବେ। ନା ଗୋ ମାମୁଁ, ମା, ଆଗର କାଲ ଲୁକେ ଗୋ, ଗାଁ ପତି, ମା, ଗାଁର ଚୌକିଦାର, ନରିଆ, ଝାକର, ଜମିଦାର ଗନ୍ତିଆକେ ନାଇଁ ବୁଝୁଥିଲେ। ମା, କୌଣସି କାମଟା ନାଇଁ କରୁଥେ। ମା, କାଁ ହେଲା ଯେ ବୋଲେ ସେତ୍କି ବେଲେ ସେ ତାକର ରାଜ ଚଲୁଥିଲା। ସେଥିଲାଗି ସେ ତାକୁ କୌଣସି କଥା ନାଇଁ ବୁଝିଲେ, କୌଣସି କାମଟା ନାଇଁ କରୁଥେ। ଆଜିକାଲି ସିନା ସରପଞ୍ଚ ସମିତି, ନାୟକ ସରପଞ୍ଚ, ୱାର୍ଡ ମେମ୍ବର ହେଲେ। ହେନ୍ତା ସେ ଗାଁର ଗନ୍ତିଆକେ, ଚୌକିଦାରକେ, ନରିଆକେ, ଜମିଦାରକେ, ଝାକରକେ ନେଇକରି, ଇ ଗାଁକେ ନେଇକରି ଆଜି ଆମେ ଗୁଟେ ବନ୍ଦାଣଟେ କର୍ମା। ଏ ମା, ଯାହାର ଖାଇବ ତାର ଗାଇବ ବେଲା। ହଏ ଗୋ। ଯାହାର ନି ଖାଇବ ତାର ଗାଇ ଯିବ ଭା। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାକର ଚୌକିଦାର। ଆଗୋ ଗାଁର ଗନ୍ତିଆ। ୱାର୍ଡ ମେମ୍ବର, ତୁମର ପାଦ ତଲେ କୋଟି ଜୁହାର, ଦୋଷ ନ ଧରିବ ମୋର। ଆର ବାଲୁ ତ ଜ୍ଞାନ ହୃଦୟ ନାହିଁ ଜ୍ଞାନ, ସୁଜନେ ହୋ ସୁଜନେ। କହେ ଜୟଦେବ ଛାର ହୋ ସୁଜନେ। ମଞ୍ଚସ୍ଥ ହେଉଥିବା ମା ତାରିଣୀ ଖୁସବୁ ମହିଳା ଦଳ ବହୁତ ଖୁସି ହେଇକିରି ଦେବରାଜ ପୁଟେଲ ଆଜ୍ଞା, ଦେବରାଜ ପୁଟେଲ ସେ ବନ୍ଧୁ ରାଧାଙ୍କର କଲାରେ ଅତ୍ୟନ୍ତ ଖୁସି ହେଇକିରି 100 ଗୋଟି ଭାତ ମୁଦ୍ରା ଅର୍ପଣ କରିଛନ୍ତି ଆମ ଅନୁଷ୍ଠାନ ତରଫରୁ। ତାକୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ନାଗ ମାମୁଁ, ମା। ମାମୁଁ ଗା, ଆଜି ଯେନ୍ କାଳେ ଆମେ ମନ୍ଦିରକେ ଆସିଛୁ। ମାମୁଁ। ଜଞ୍ଜାଳ ଜାଳ ରୂପେଣಂ କାଳ ରୂପେଣଂ ଧୀବରା, ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଇ ଜାଲଟା ଗୁଟେ ମାମୁଁ ଗୋ, ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଇ ଜଞ୍ଜାଲଟା ଗୁଟେ ଜାଲ। ଯଦି ଜଞ୍ଜାଲଟା ଜାଲ ହେଲା, ଜାଲର ଧୀବର ହଉଛେ ସେହି କାଳ ମୃତ୍ୟୁ। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ମା ଜାଲେ ଯେନ୍ତା ଲାଗି କରି ସେ ଝୁରି କଙ୍କଡ଼ା ମାନେ ଯେନ୍ତା ଛଟପଟ ଥିସନ୍, ହେନ୍ତା ଆଜିକାଲି କଲିଯୁଗ ଲୋକମାନେ ଉତ୍ପାତ ହେଇଗଲେ ବୋଲି ଭଗବାନ ଆଜି ଆମ ଡାକକେ ନାଇଁ ଶୁନବାର, ମନ୍ଦିରେ ନୀରବ ହେଇକରି ରହିଯାଇଛନ୍ ଗୋ। ଏ ମା, କାଣା କେ ଶୁନବେ? କଲିଯୁଗର ମହିମାର କାହାକେ କା ବୋଲି କହେମା ବଏଲା। ଆସିଗଲା କଲି ଲୋକ, ବଏଲର କୁକୁରା ଖାଇଲେ ଖଲି ଖଲି। ସତ୍ କଥା। କାଣା କେ ଭଗବାନ ହେଲେ ଶୁନବେ? ଏ ମହାପୁରୁ ଆମ ଡାକକେ ଶୁନବେ କି ନି ବୋଲୁଛେଁ। ମନ୍ଦିରକେ ଆଇଛ ପୁତା, ଏକ ମନ ଏକ ଧ୍ୟାନରେ ଡାକି ଦିଅ। ସତ୍ କଥା। ଯେନ୍ କାଲେ ଆମେ ମନ୍ଦିରକେ ମହାପୁରୁ ସେବା କରି ଆସିଛୁଁ, ମହାପୁରୁକେ ଏକ ମନ ଏକ ଧ୍ୟାନରେ ଡାକବାର ଯାଏ, ମହାପୁରୁ ଆମ ଡାକକେ କେତେବେଲେ ବି ନାଇଁ ଶୁନନ୍। ମାମୁଁ, ମହାପୁରୁକେ ଆଜି ଆମେ ଥରେ ଏନ୍ତା ବତରେ ଡାକମା, ଯେନ୍ତା କି କୌଣସି ଅକ୍ଷରରେ ମାତ୍ରା ନାଇଁ ଲାଗିଥିବା। ଆର୍ ଯଦି ମାତ୍ରା ଲାଗଲେ? ମା, ମତେ ସେ ଜାଗାରେ ଛେକି ପାର। ଇନୁ ଯାହା ବି ବସିଛନ୍, ମା ମାନେ, ବାପା ମାନେ, ଦା ମାନେ, ସମସ୍ତେ ମତେ ଛେକି ପାରବେ, ଯେନ୍ ଜାଗାରେ ମତେ କି ମାତ୍ରା ଲାଗବା। ଆଚ୍ଛା, ଆଚ୍ଛା, ଆଚ୍ଛା। ମାମୁଁ, କେଭେ ଶୁନିଥିଲ? କିଏ ଗାଇଥିଲେ? ଆଜି ବିନା ମାତ୍ରା ଭଜନ ଗାଇକରି ମହାପୁରୁକେ ଥରେ ଡାକି ଦେଖମା। ମହାପୁରୁ ଆମ ଡାକକେ ବାଧ୍ୟ ଶୁନବେ। ମାମୁଁ, ବୋଲେ ଡାକି ଦେଖମା। ଗୀତ ଖାଲି ଗାଇଦେଲେ ନାଇଁ ହୁଏ, ଗୀତର ଭାବ ଅର୍ଥ ବୁଝେଇ ପାରୁଥିବାର କଥା, ଯେନ୍ତା କି ସମସ୍ତେ ବୁଝି ପାରୁଥିବେ। ଭୟ ମନ ଦଶରଥ ତନୟର ତନ, ଭୟ ମନ ଦଶରଥ ତନୟର ତନ, ଭୟ ମନ ଦଶରଥ ତନୟର ତନ, ଏକ ପରମ ଅକ୍ଷର, ଏକ ପରମ ଅକ୍ଷର ନମଇ ତବ ଚରଣ। ଭୟ ମନ ଦଶରଥ ତନୟର ତନ, ଭୟ ମନ ଦଶରଥ ତନୟର ତନ। ନାଲୋ ନାନୀ, ଭୟ ମନ ଦଶରଥ ତନୟର ତନ, ଏକ ପରମ ଅକ୍ଷର ନମଇ ତବ ଚରଣ। ନନୀ, ମନ କହୁଛି ଚେତନକରେ ମୂଢ଼ ମନ। ଏକ ପରମ ଅକ୍ଷର ହିଁ ହେଉଛି ଓଙ୍କାର ଶବ୍ଦ। ରେ ମୂଢ଼ ମନ, ସେହି ଓଙ୍କାର ଶବ୍ଦକୁ ଲୟ କର। ହେ ଲଇଖନ ସହବନ, କଳସ ଗମନ। ଲଇଖନ ସହବନ କଳସ ଗମନ। କନକ ନଗର ବର, କନକ ନଗର ବର କଲ ମରଦନ। ଭୟ ମନ ଦଶରଥ ତନୟ ରତନ। ଭୟ ମନ ଦଶରଥ ତନୟ ରତନ। ଓମ୍ ଶବ୍ଦ କେନୁ ବାହାରଲା କହିଦେବୁ ବେ? ଓମ୍ ଶବ୍ଦ କେନୁ ବାହାରଲା ମତେ କହିଦେବୁ। ନାଲୋ ନନେ। ଲଇଖନ ସହବନ କଲତ ଗମନ। କନକ ନଗର ବର କଲ ମରଦନ। ଆହା। ନନେ, ମା, ଏଥିରେ କାଣା ତୁମେ ବୁଝଲ ବୋଲୁଛେ? ଏନ୍ତା ବୁଝାଲେ କିଏ ବୁଝବା? ଗୁଟେ ଗୁଟେ କରି ବୁଝ, ଯେନ୍ତା ସମସ୍ତେ ବୁଝି ପାରୁଥିବେ। ଗୀତ ଗାଇଦେଲେ ହେଇ ନି ପାରେ। ଗୀତର ଭାବ ଅର୍ଥ ବୁଝେଇ ପାରୁଥିବା ଦରକାର ଲୋ। ସତ୍ କଥା। ହଏଲ। ଗୀତ ଗାଇଦେଲେ ନାଇଁ ହୁଏ। ହଏ। ଗୀତର ଭାବ ଅର୍ଥ ବୁଝି ପାରୁଥିବାର କଥା। ନନୀ, ଇ ଜାଗାରେ ଭାବ ଅର୍ଥ ଆସବା। କାଣା ଲୋ? ଲଇଖନ ସହବନ କଲତ ଗମନ। କନକ ନଗର ବର କଲ ମରଦନ। ହଏଲ। ଦିନେ ଭଗବାନ ରାମ ରୂପରେ ପିତା ସତ୍ୟପାଳୀ ଭାଇ ଲକ୍ଷ୍ମଣକୁ ସୀତା ମାତାକୁ ସଙ୍ଗେ ଧରି ବନଗମନ କରିଥିଲେ। କେତେ ବର୍ଷ? 14 ବର୍ଷ ବନବାସ ଯାଇଥିଲେ। ଆହା। ଲଇଖନ ସହବନ କଲତ ଗମନ। ହଏଲ। କନକ ନଗର ବର କଲ ମରଦନ। ହଁ। କନକ ହେଲା ଯେ ସୁବର୍ଣ୍ଣ, ହଏ। ନଗର ହେଲା ଯେ ଲଙ୍କା। ହଏଲ। ବର ଅର୍ଥ, ହଁ। ନୃପବର। ହଁ। ସେହି ମୂର୍ଖ ରାବଣ ଯେତେବେଲେ ସୀତାକେ ଚୁରେଇ କରି ନେଇଗଲା, ହଏଲ। ସୁବର୍ଣ୍ଣର ଲଙ୍କାକୁ ଧ୍ୱଂସ କରି ରାବଣକୁ ବଧ କରି ସୀତା ମାତାକୁ ଉଦ୍ଧାର କରିଥିଲେ। କିଏ ଲୋ? ସେହି ଭଗବାନ ରାମଚନ୍ଦ୍ର। ଆହା। ଅନଘ ଅମର ଗଣ ଶରଣ ସଦନ। ଅନଘ ଅମର ଗଣ ଶରଣ ସଦନ। ଯମ ତମ ଭୟ ହର ଜଳଧ ବଦନ। ନନୀ। ଅନଘ ଅମର ଗଣ ଶରଣ ସଦନ। ହଏଲ। ଯମ ତମ ଭୟ ହର ଜଳଧ ବରନ। ହଁ। ଅନଘ ହେଲା ଯେ ସ୍ୱର୍ଗ। ହଏ। ଅମର ହେଲା ଯେ 33 କୋଟି ଦେବତା ଗଣ। ହଏଲ। ସେହି 33 କୋଟି ଦେବତା ଗଣ ମଧ୍ୟ ସେହି ରାମଚନ୍ଦ୍ରଙ୍କ ପାଦ ତଳେ ଶରଣ ପଶିଥିଲେ। ହଁ, ହଁ। ଯମ ତମ ଭୟ ହର ଜଳଧ ବରନ। ହଏ। ଦିନେ ଯମ ବି ସେହି ରାମଚନ୍ଦ୍ରଙ୍କ ପାଦ ତଳେ ଶରଣ ପଶିଥିଲେ। ହଏଲ। ଯମ ତମ ଭୟ ହର ଜଳଧ ବରନ। ହଁ। ଦିନେ ଭଗବାନ ମେଘବର୍ଣ୍ଣ ବି ହେଇଥିଲେ। ହେଇଥିବେ ଲୋ। ଅନଘ ଅମର ଗଣ ଶରଣ ସଦନ। ଯମ ତମ ଭୟ ହର ଜଳଧ ବରନ। ଅଧମ ଗଉଡ଼ ଜୟ, ଅଧମ ଗଉଡ଼ ଜୟ, ପଶଇ ଶରଣ। ଭୟ ମନ ଦଶରଥ ତନୟ ରତନ। ଭୟ ମନ ହେ ଦଶରଥ ତନୟ ରତନ। ଇ ଆମର ଜୟଦେବ ଗୁରୁ। ପହେଲା। ସେହି ରାମଚନ୍ଦ୍ରଙ୍କ ପାଦ ତଲେ ମାସ ମାସ ଶରଣ ପଶି କରି, ହଁ, ଇ ଗୀତକେ ଲେଖିଥିଲେ। ପହେଲା। ଯେନ୍ଟା କି ବିନା ମାତ୍ରା ଭଜନ। ହଏ। ମା, କେନ୍ ଠାନେ ମାତ୍ରା ଲାଗଲା ଭେ? ଲାଗଲା ଭେଲ ଗୋ? ନାଇଁ। ନାଇଁ ପରେଲା। ନାଲୋ ନନି। ମା, ବେଲେ ମହାପୁରୁ ଡାକେ ଶୁନଲେ କେଁ? ମାମୁ ଗୋ। ଦେବରାଜ ପଟେଲ, ସେ ବନ୍ଧୁ ରାଧା ନାଚ ଗୀତରେ ଖୁସି ହେଇକରି 20 ଟଙ୍କା ପୁରସ୍କୃତ କରିଛନ୍। ଆମ ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ଜୟ କଲା। ମାତ୍ରା ନି ଲାଗଲା କେନ୍ସି ନ? ବିଲକୁଲ ନାଇଁ। ନା ଲୋ ବହୁ। ଏ ମାତ୍ରା ପରେ କେନ୍ସି ନ ନି ଲାଗିଲ। ମା ଯେ, ମହାପୁରୁ ଶୁନଲେ କେଁ ଆମ ଡାକକେ ବୋଲୁଛେଁ? ମାମୁ ଗୋ, ମହାପୁରୁ ଶୁନଲେ ଗୋ ମୋର ବହୁ ଡାକକେ? ବିଲକୁଲ ନାଇଁ। ନାଇଁ ଶୁନଲେ। ତମର ସାମାନ ଖରାପ ଅଛେ ରେ, ଯେନ୍ତା ବି ହେଲେ। ହଏ, ଆମର ସାମାନ କାଁ ହେଇଛେ ରୋ ଇକ୍ଷା? କେନା ହେ ନାଇଁ ଶୁନଲେ? ନା ଲୋ ବହୁ। ଏ ମହାପୁରୁ ପରେ ତୁମ ଡାକେ ନାଇଁ ଶୁନଲେ ଲୋ। ନା ଲୋ ନନି। ମା, ଏନ୍ତା ବେଲେ ଡାକଲେ ମହାପୁରୁ ଆମ ଡାକେ କେତେବେଲେ ବି ନାଇଁ ଶୁନ। କହେଲ। ନନି। ଯେନ୍ କାଲ ଆମେ ମନ୍ଦିରକେ ମହାପୁରୁକେ ସେବା କରି ଆସିଛୁଁ। ଭକ୍ତ ଅତି କଲବଲ ନାଇଁ ହେବାର ଯାଏ ଭକ୍ତ ଡାକେ ମହାପୁରୁ କେତେବେଲେ ବି ନାଇଁ ଶୁନ। ଏ ମା, ଏକ ମନ ଏକ ଧ୍ୟାନ ହେଲେ କେତେବେଲେ ନାଇଁ ଶୁନ। ହଏ ଗୋ। ବେଲେ ମହାପୁରୁକେ ଆମେ ଥରେ ଛାନ୍ଦ ଆକେ ଡାକି ଦେଖମା। ହଁ, ହଁ। ଆମ ଡାକେ ମହାପୁରୁ ବାଧ୍ୟ ଶୁନବେ। ଅଲପ ଶୁନବେ ଲୋ। ନନି। ଶିରେ ଶଶାଙ୍କଧର ଝରେ ଗୋ ନନି ଝର, ହେ ଭୁଜଙ୍ଗ ଗଳେ ଶୋଭେ ଯାର। ଶିରେ ଶଶାଙ୍କଧର ଝରେ ଗୋ ନନି ଝର, ଭୁଜଙ୍ଗ ଗଳେ ଶୋଭେ ଯାର। ଭୂତ ପ୍ରେତଙ୍କ ମେଳେ ବୁଲନ୍ତି ଅବହେଳେ, ଦିଅନ୍ତି ସଦା ଅଭୟ ହର, ହେ ଦିଗମ୍ବର। ତାଙ୍କର କରୁଣା ଅପାର। ନା ଲୋ ନନି। ଦେବ ଦାନବ ନର ସେବନ୍ତି ସେ ପୟର, ପୁଣ୍ୟତ ତିନି ଶିରେ ଧରେ। ଭସ୍ମ ବିଲୋପନ ବିଶ୍ୱ ଭୁବନେ ଧନ୍ୟ, ସେ ପଦେ ମଥା ନତ କରେ। ହେ ମହେଶ୍ୱର, ଲଳିତ ମାଗେ ବର। ନା ଲୋ ନନି। ମା, ମହାପୁରୁ ଆମ ଡାକେ ହାଚିନି ଶୁନଲେ କେଁ ବୋଲୁଛେ? ମାମୁ ଗୋ। ଏ ମୋର ବହୁ ଡାକେ ମହାପୁରୁ ଶୁନଲେ? ବିଲକୁଲ ନାଇଁ। ବୋଲେ ଇଥି ବି ନାଇଁ ଶୁନଲେ? ଇଥି ବି ନାଇଁ। ନା ଲୋ ବହୁ। ଏ ଇଥି ପରେ ନାଇଁ ଶୁନଲେ ଲୋ। ନା ଲୋ ନନି। ମା, ଏନ୍ତା ଡାକି ଡାକି କରି ସକାଳ ପଛେ ପାଇଯିବା। ହଁ। ମହାପୁରୁ ଡାକେ ନାଇଁ ଶୁନ। ହଏ ଲୋ। ବୋଲେ ଆମେ ଯିମା ଯାଉନା। ମାମୁ ଗୋ, ଆମେ ଯାଉଛୁଁ ନା ଗୋ। ଯିବ ନା। ହଏ ଗୋ। ବାବା ନି ହୁକୁମ କବା ତକ ନି ଯାଉ ଛାଡ଼ ରେ। ଦେବରାଜ ପୁଟେଲ, ସେ ବନ୍ଧୁ ଢୁଲିଆର ବାଜନା ବହୁତ ଖୁସି ହେଇକିରି 20 ଗୋଟି ଭାଦ ମୁଦ୍ରା ଅର୍ପଣ କରିଥିଲେ। ସେ ଦୁଃଖୀଶ୍ୟାମ ଭାଇ, ସେ ବନ୍ଧୁ ବାଣୀଙ୍କର କଳାରେ ଅତ୍ୟନ୍ତ ଖୁସି ହେଇକିରି 20 ଗୋଟି ଭାଦ ମୁଦ୍ରା ଅର୍ପଣ କରିଛନ୍ତି। ଆମ ଅନୁଷ୍ଠାନ ତରଫରୁ ତାଙ୍କୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ହଏ ଗୋ। କି? ନା ଗୋ ଟୁକେ। କାଁ ହେଲା ଗୋ ପିଲା? ତୁଇ କିଏ ରେ ମା? ମାମୁଁ ଗୋ, ଇ ଘରର ମାଲିକିଆନ ଗୋ ମୁଇଁ। ଇ ଘରର ମାଲିକିଆନ? ନା ସରୁ, ଇଟାକେ ମାଲିକିଆନ କହିଛ। ମା ପର ରାଣୀ ବାଣୀ ଛାର୍ରି ଗୁଡ଼ି ମାଟି ଧାନ ଅଗଲିଲା ପହଲା ଭଙ୍ଗା ବାର କୁଲା ମଠିଆ। ମା, ତମକେ କାଣା ଅସୁବିଧା ହେଲା ଗୋ? ଆରେ ମା ପର ରାଣୀ ବାଣୀ। ହେନ୍ତା ନାଇଁ କହ, ମତେ ଭଲ୍ ନାଇଁ ଲାଗେ। ତୋର ନେ ମୋର୍ କବାର୍ ନାଇଁ। ବୋଲେ କାହାନେ ତୁମର କବାର୍ ଅଛେ? ତମର ବହୁକେ ବୁଲାଅ। ଆଗୋ, କାଣା କବାର୍ ଯେ ମତେ କହ, ମୋର୍ ବହୁ ନ କାଣା ରଖିଛ? ତୋର ଖାତା ମୁଇଁ କ୍ଲୋଜ କରିନି ନ। ଆର୍ କାହାର ଖାତାକେ ଓପନିଂ କରବୁ? ତମର ବହୁଟା। ସତେ ବସ। ତୋର ରଫ୍ ଖାତା ମୋର୍ ମନକେ ନାଇଁ। ଆର୍ କ୍ୟା ଖାତା ସେ ମନକେ ଯାସି? ସାଧାଟା। ଓଇ। ତୋର ଥି ଲାଲ ଗାର। ନା ଲୋ ବହୁ। ଏ ମାମୁଁ ଘରେ ତମକେ ଡାକୁଛନ୍ ଲୋ। କାଞ୍ଜେ ଡାକୁଛନ୍ ନାଇଁ ପଚରାଲ? ମା, ମୁଇଁ ପଚରାନି ଯେ ତୋର ନ ମୋର୍ କବାର୍ ନି ନ ବୋଇଲେ ଲୋ। କାଞ୍ଜେ ଡାକୁଛ ବୋଲ? ମାମୁଁ ଗୋ, କାଞ୍ଜେ ଡାକୁଛ ଯେ କହ ଗୋ। ଏ ମା, ତମର ବହୁକେ କହେବ ଯେ। କାଁ ବୋଲମି? ତାକର ନାଁ ଆର୍ ଗାଁ ଟିକେ କହିକିରି ଯିବେ ପୁତାଇ ମନ୍ଦିରେ ପାଏନ୍ ଢାଲମି। ପାଏନ୍ ଢାଲି ଦବ। ହଏ। ମନସ୍କାମନା ପୂର୍ଣ୍ଣ ହେବା। ନା ଲୋ ବହୁ। ଏ ମାମୁଁ ଘରେ ତୁମର ନାଁ ଗାଁ ପଚରଉଛନ୍ ଲୋ। ନା ଲୋ ନନୀ। ଆମ ନାଁ ଗାଁ ପଚରଉଛନ୍। ଓଏ ଲୋ। ଆମ ନାଁ ଗାଁ ଆମେ ପଛେ ବୁଝେଇଦେମା। ବୋଇଲେ ଆଗଲି କାଣା ବୁଝାମା? ରାଧା ମର୍ତ୍ତପୁରେ ଥାଇ ନାଇଁ। ରାଧା ମର୍ତ୍ତପୁରକେ କେନ୍ତା କରି ଆସଲେ? ହଁ। କାହାର ଆଜ୍ଞାରେ ଆସଲେ? ଓଏ ଲୋ। ଆଘ ଆମେ ବୁଝେଇଦେମା। ହଁ। ତାପରେ ଯେ ଆମ ନାଁ ଗାଁ ନିକେ ଯିମା। ସତ୍ କଥା ଗୋ। ଆଗଲି ଛୁଆଟେ ଜନମ ହେସି, ତାପରେ ଯାକିରି ନାଁ ଦିଆ ହେସି। ଆର୍ କିଏ ସେ ଆଗଲି ନାଁ ଦେସି? ଏ ମା, ବାବୁଟେ ହେବା ବୋଲଥିବୁ, ଯା ରେ ନନୀଟେ ହେଇଯା। ହଏ ଗୋ। ରେ କଲ କଲ। ଶୁଣ ହେ ବିଦୁଷ ମନ କରି ତୋଷ, ଆଦ୍ୟ ବ୍ରହ୍ମ ଗାୟତ୍ରୀରୁ ହେଲି ମୁଇଁ ଜନମ, ପ୍ରେମ ରୂପା ନାମ ଦେଲେ ମତେ ବିଶ୍ୱ ଭୀରୁ। ଶୁଣ ହେ ବିଦୁଷ ମନ କରି ତୋଷ, ଆଦ୍ୟ ବ୍ରହ୍ମ ଗାୟତ୍ରୀରୁ ହେଲି ମୁଇଁ ଜନମ, ପ୍ରେମ ରୂପା ନାମ ଦେଲେ ମତେ ବିଶ୍ୱ ଭୀରୁ। ତାଙ୍କ ଆଜ୍ଞା ପାଳି ମର୍ତ୍ତକୁ ଆସିଲେ, ଥିଲି ବିନ୍ଧାବାଲି ଗର୍ଭେ। ଯୁଗ ମାୟା ମତେ ହରି ନେଇ ଗଲେ, ରଖିଲେ ମଞ୍ଜୁଷା ମଧ୍ୟେ। ଶୁଣ, ଶୁଣ, ଶୁଣ ହେ ସୁଜ୍ଞ ଜନ, ଯାହା ପୁରାଣେ ଅଛି ପ୍ରମାଣ ଯେ, ଯାହା ପୁରାଣେ ଅଛି ପ୍ରମାଣ ଯେ, ଶୁଣ, ଶୁଣ, ଶୁଣ ହେ ସୁଜ୍ଞ ଜନ। ଏ କାଳେ ସନ୍ତାନ ନିମନ୍ତେ ଯେ ବୃଷଭାନୁ ରାଜା ଯଜ୍ଞ କଲେ। ପୂର୍ଣ୍ଣମାସୀ ସେହି ମଞ୍ଜୁଷାକୁ ନେଇ ଯଜ୍ଞଶାଳେ ପୋତିଥିଲେ। ଏ କାଳେ ସନ୍ତାନ ନିମନ୍ତେ ଯେ ବୃଷଭାନୁ ରାଜା ଯଜ୍ଞ କଲେ। ପୂର୍ଣ୍ଣମାସୀ ସେହି ମଞ୍ଜୁଷାକୁ ନେଇ ଯଜ୍ଞଶାଳେ ପୋତିଥିଲେ। ଯଜ୍ଞ ଶେଷ ଅନ୍ତେ ଭୂମିକୁ ଚଷନ୍ତେ ମତେ ମଞ୍ଜୁଷେ ପାଇଲେ। ଚଞ୍ଚଳା ରାଣୀ ଯେ ଯତ୍ନେ ପାଳି ମତେ ଶ୍ରଦ୍ଧା ବୋଲି ନାମ ଦେଲେ। ଶୁଣ, ଶୁଣ, ଶୁଣ ହେ ସୁଜ୍ଞ ଜନ, ଯାହା ପୁରାଣେ ଅଛି ପ୍ରମାଣ ଯେ, ଯାହା ପୁରାଣେ ଅଛି ପ୍ରମାଣ ଯେ, ଶୁଣ, ଶୁଣ, ଶୁଣ ହେ ସୁଜ୍ଞ ଜନ। ସ୍ୱର୍ଗ ଭିଅତା। ହେ ନ ଦେଖି ନୟନେ ଥିଲି ମୁଁ ମୌନେ, ଆସି ସ୍ୱର୍ଗ ଭିଅତା। ଚାଟି ଦେ, ଚାଟି ଦେ। ରାଧା ବୋଲି କରି ନାମ ଦେଲେ ମତେ, କହି କୃଷ୍ଣ ଜନ୍ମ କଥା। ଆରେ ବାଲିକା ମେଳରେ ଦାଣ୍ଡେ ଖେଲୁଥିଲେ, ଦୁର୍ବାସା ଋଷି ଦେଖିଲେ। ରାଧା ବୋଲି କରି ନାମ ଦେଇଗଲେ, ଅଧମ ସନ୍ତୋଷ ବୋଲି। ଶୁଣ, ଶୁଣ, ଶୁଣ ମାମୁଁ ଗୋ ମୋର, ରାଧା ବୋଲି କରି ନାମ ମୋର, ରାଧା ବୋଲି କରି ନାମ ମୋର। ଶୁଣ, ଶୁଣ, ଶୁଣ ମାମୁଁ ଗୋ ମୋର। ନା ଲୋ ନନୀ। ମା, ମାମୁଁ ଆମକୁ କାଣା ପଚରିଥିଲେ? ତୁମର ନାଁ ଗାଁ ପଚରୁଥିଲେ ଲୋ। ଆମ ନାଁ ଗାଁ ପଚରିଥିଲେ? ହଏ ଲୋ। ଇହାଦେ ଆମ ନାଁ ଗାଁ ଆମେ ବୁଝେଇଦେମା। ହଁ। କବି ବୈଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କାଁ ବୋଲି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ। ହଏ ଲୋ। କରଧୂତଂ ବଂଶୀ କିଙ୍କିଣୀ ବଦଜଙ୍ଘା। ହଁ। ଅତି ସୁଲଳିତଂ ଗାନ ଗନ୍ତ୍ୟକବଳୟେ ରାଧିକେ ଚନ୍ଦ୍ରବକ୍ତା। ହଁ, ହଁ। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା। ହଏ ଲୋ। ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ ରାଧିକା। ଆର୍ ବି କହେସନ୍ ରାଧା। ଏ ମା, ରାଧିକା ବୋଲେ ଇଟା ହେଲା ତିନଟା, ଯେ କାଁ ହେଲା? ଆର୍ ବି କହେସନ୍ ରାଧା ବୋଲେ ହେଲା ଦୁଇଟା। ଦୁଇଟା, ହଏ ଗୋ। ମୁଇଁ ତ ଜାନିଛ ଅଣଗୋ ଥ ତ ପଛେ ଆରେ ଖୁତେଇ ହେସି ତମର ଗଛେ। ହଏ, ଧୋଇଖିଆ। ଏନ୍ତା ବୁଝାଲେ ମୁଇଁ ବୁଝି ନି ପାରବି। କେନ୍ତା ବୁଝାଲେ ବୁଝି ପାରବ? ମତେ ଟିକେ ଧାରା ହିସାବେ ବୁଝ। ଦେବରାଜ ପୁଟେଲ, ସେ ବନ୍ଧୁ ବାଣୀଙ୍କର ଅଭିନୟରେ ବହୁତ ଖୁସି ହେଇକିରି 20 ଗୋଟି ଭାତ ମୁଦ୍ରା ଅର୍ପଣ କରିଛନ୍ତି ଆମ ଅନୁଷ୍ଠାନ ତରଫରୁ। ତାକୁ ଅଶେଷ ଅଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ପହେଲା, ପହେଲା ରାଧିକା ବୁଝେଇଦେମା। ହ୍ୟାଲୋ ବହୁ। ଏ ମାମୁଁ ଘରକେ ପହେଲା ପରେ ରାଧିକା ପରେ ବୁଝେଇ ଦିଅ ଲୋ। ନା ଲୋ ନନୀ। ପହେଲା ରାଧିକା ବୁଝାବାର ଲାଗି ଗଲେ। ହଁ। ପହେଲା ରା ଅକ୍ଷର। ପହେଲା। ନନୀ। ରା ଅକ୍ଷରಂ ରଶ୍ମି ରସ ଗଳିତଂ ରମ୍ୟା ରମ୍ୟଂ ଜ୍ୟୋତିର୍ମୟଂ। ହଁ, ହଁ। ରା ରା ସ୍ମରଣ ମାତୃଗର୍ଭେଣଂ ଜୀବ ଜପେ ଉଦ୍ଧାରକମ୍। ରା ଅକ୍ଷର ହେଲେ ଯେ କୃଷ୍ଣ ଜନ୍ମ। ପହେଲା। କୃଷ୍ଣ ନାମରେ ପ୍ରେମ ରସ ବଲୁଛି। ହଁ। ରମ୍ୟା ହେଲେ ଯେ ରାଧା। ହଏ। ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀକୃଷ୍ଣଚନ୍ଦ୍ର। ଜୀବ ଏବେ ମାତା ଗର୍ଭରେ ଥାଏ। ପହେଲା। ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? କିପରି ଭାବରେ? ପହେଲା। ରା ଅକ୍ଷରେ ରାଧା ସତୀ ମହାନୁ ଦୁହିତା ଗୋ, ମହାନୁ ଦୁହିତା। ମହାମନ୍ତ୍ର ମଧ୍ୟରୁ ମୋର ନାମଟି ପ୍ରକୃତା ଯେ। ରା ଅକ୍ଷର ଲୋ ନନୀ, ରା ଅକ୍ଷର। ହରିଣ ଭୂଷଣ୍ଡ ପକ୍ଷୀ ହୋଇଲେ ଅମର ଯେ। ହରିଣ ଭୂଷଣ୍ଡ ପକ୍ଷୀ ହୋଇଲେ ଅମର ଯେ। ରା ଅକ୍ଷର ଲୋ ନନୀ, ରା ଅକ୍ଷର। ରା ଅକ୍ଷର ଗୋ ପିଲା, ରା ଅକ୍ଷର। ନା ଲୋ ନନୀ। ପ୍ରଥମରେ ରା ଗଲା। ପହେଲା। ଦ୍ୱିତୀୟରେ ଆସିଗଲା। ଦି ଲୋ। ବୋଲେ କଲେ କଲେ କରି ଯିବା ନାଇଁ କେଁ? ତତେ ତ ହାୟ ଲାଗୁଛେ। ମା, ବୋଇଲେ ଧୀରେ ଧୀରେ ଯିମା। କହିଲ। ନନୀ। ଧି ଅକ୍ଷରମ୍ ଧୀର ସ୍ଥିର ଜ୍ଞାନମ୍ ଐକାର ବର୍ଣ୍ଣମ୍ ଯୋଗୀ ଯୋଗ ଧ୍ୟାନ ମଗ୍ନମ୍। ଧିଲିଙ୍ଗି ଧଲଙ୍ଗ ଦଧି ଘନତା ତା ଥିନେ ତା ଥିନେ ସପ୍ତ ସୁରେ ବାଦ୍ୟ ବାଦନ। କହିଲ। ଧି ଅକ୍ଷରେ ହେଲା ଯେ ରାଧା ଜନ୍ମ। ହଁ। ରାଧା ନାମକେ ଯୋଗୀମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। କହିଲ। କେଡ଼େ କେଡ଼େ ଯୋଗୀମୁନି ମାନେ ରାଧାକେ ପାଇମୁ ବୋଲିକିରି ତପସ୍ୟା କରୁଛନ୍। ହଁ, ହଁ। ମା, ହେଲେ କିହେ ବି ପାଇ ନାଇଁ ପାରେ। କିହେ ବି ନାଇଁ। କହିଲ, ଏଖେ ଜଣେ ପାଇଛନ୍। ତାର ନାଁ? ଧି ଅକ୍ଷରେ ଧ୍ୟାଉଛନ୍ତି ବ୍ରହ୍ମା ମହେଶ୍ୱର ଯେ, ଆହା ବ୍ରହ୍ମା ମହେଶ୍ୱର। ଯୋଗ ବିତି ଗଲା ଅନ୍ତ ନ ପାଇଲେ ତାର ଯେ, ରାଧା ବୋଲି ଗୋ ନନୀ, ରାଧା ବୋଲି। କେବଳ ମୋର ନାମ ଜାଣେ ମୋହନ ମୁରଲୀ ଯେ। କେବଳ ମୋର ନାମ ଜାଣେ ମୋହନ ମୁରଲୀ ଯେ। ରାଧା ବୋଲି ଲୋ ନନୀ, ରାଧା ବୋଲି। ରାଧା ବୋଲି ଗୋ ମାମୁଁ, ରାଧା ବୋଲି। ତୁଇ ଢୁକୁଥା ଗୁଡ଼ାକେ ରହିଖିଆ। ନା ଲୋ ନନୀ। ପ୍ରଥମରେ ରା ଗଲା। କହିଲ। ଦ୍ୱିତୀୟରେ ଧି ଗଲା। ହଁ, ହଁ। ତୃତୀୟରେ ଆସିଗଲା। କାଁ ଲୋ? କାଁ ହେଲା ଯେ? ହଏ, ତୋତେ ଲାଇନ। ନନୀ। ରାଧିକା। କହିଲ। କାମିନୀ ପୁଷ୍ପ ଫୁଟ ଫୁଟି ବସା। ହଁ, ହଁ। ରମ୍ମା ଉଜ୍ଜ୍ୱଳ ଜଗତ ତ୍ରିଦଶା। କହିଲ। ନରାଗାହା ଶୋଭାଗାହା ସୁଭାଷା। ହଁ, ହଁ। କାମିନୀ ହେଲେ ଯେ ରାଧା। ପୁଷ୍ପ ହେଲା ଯେ ପଦ୍ମ ଫୁଲ। କହିଲ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ହଁ, ମୋର ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ନନୀ, କା ଅକ୍ଷରେ କାମିନୀ ବୀଜରୁ ମୁଁ ଅଧିକା ଯେ, ଇ ସଭାରୁ ଅଧିକା। କା ଅକ୍ଷରେ କାମିନୀ ବୀଜରୁ ମୁଁ ଅଧିକା ଗୋ, ଇ ସଭାରୁ ଅଧିକା। ଦୁର୍ବାସା ଋଷି ମୋର ନାମ ଦେଲେ ଟି ରାଧିକା ଯେ, କାମ କ୍ରୋଧ ନନୀ, କାମ କ୍ରୋଧ ଲୋଭ ମୋହ ମାୟା ଛେଦି ଭଜ ସେହି ପାଦ ଯେ। ହଉରେ। ହେ ଲୋଭ ମୋହ ମାୟା ଛେଦି ଭଜ ସେହି ପାଦ ଯେ। କାମ କ୍ରୋଧ ନନୀ, କାମ କ୍ରୋଧ। କାମ କ୍ରୋଧ ଗୋ ଢୁଲିଆ, କାମ କ୍ରୋଧ। ନା ଲୋ ନନୀ। ରାଧିକା ବୋଲିଣ ଯେଉଁ ତିନୋଟି ଅକ୍ଷର ଯେ, ଆହା ତିନୋଟି ଅକ୍ଷର। ହେଲା କି ନ ହେଲା ତମର ମନରେ ବିଚାର ଯେ, ମନେ ରଖ ରେ ନନୀ, ମନେ ରଖ। ସନ୍ତୋଷ ଲେଖିଲେ ଯମକ ଯେ, ସନ୍ତୋଷ ଲେଖିଲେ ଯମକ ଯେ, ମନେ ରଖ ନଣନ୍ଦେ ଲୋ, ମନେ ରଖ, ମନେ ରଖ ନଣନ୍ଦେ, ମନେ ରଖ। ନା ଲୋ ନନୀ। ମା ରାଧିକା ସରିଗଲା। ହେଲେ ମଞ୍ଚସ୍ଥ ହେଉଥିବା ମା ତାରିଣୀ ଖୁସବୁ ମହିଳା ଦଣ୍ଡ ଖୁସି ହେଇକିରି ଆମର ସିନ୍ଦୁର ବାହାଲର ସନ୍ତୋଷ ଗୁରୁ, ଯେ କି ତାଙ୍କର ଶିଷ୍ୟ ସମ୍ପୂର୍ଣ୍ଣ ନାଗ, ତାକୁ ବହୁତ ଖୁସି ହେଇକିରି 100 ଗୋଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସନ୍ତୋଷ ଗୁରୁ ଆର୍ ଗୋପାଳ ଭାଇ, ସେ ଦୁଇ ଜଣ ମିଶି 100 ଗୋଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆମ ଅନୁଷ୍ଠାନ ତରଫରୁ ତାକୁ ଅଶେଷ ଅଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ତା ସଙ୍ଗେ ସଙ୍ଗେ ଦିଲୀପ ସିଂ ସେ ବନ୍ଧୁ ମଧ୍ୟ ରାଧାଙ୍କର କଳାରେ ଅତ୍ୟନ୍ତ ଖୁସି କରି 50 ଗୋଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆମ ଅନୁଷ୍ଠାନ ତରଫରୁ ତାକୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ଆମର ଅନୁରୋଧ କରମି ସନ୍ତୋଷ ଗୁରୁକେ ମୋର ଷ୍ଟେଜକେ ଟିକେ ଆସଲେ ଭଲ ହେତା ବୋଲଛେଁ। ଯେନ୍ ବି ଅଛନ୍, ସନ୍ତୋଷ ଗୁରୁ ଅନୁରୋଧ କରୁଛେଁ, ଆମର ଷ୍ଟେଜକେ ଟିକେ ଆସଲେ ଭଲ ହେତା। ନା ଲୋ ନନୀ। ମା ରାଧିକା ତ ସରିଗଲା। ପଏଲ। ଆସିଗଲା। ସେ ଯୁଡ଼େ ରାଧା। ହେ ରାଧିକା ତ ବୁଝାଲ ଲୋ, ହେ ରାଧାକେ ଆମେ ବୁଝାମୁ? ହଁ, ବୁଝାବ କାଁ ବୋଲୁଥିଲି। ସେଟା ଆମେ ଆର୍ ନାଇଁ ଜାନବାର୍ ନ। ତମର ନନୀ ଲେଟ୍ ବେଳେଇ ଯାସି ଗୋ। ବାଗରେ ରହିଖିଆ। ଠିକ୍ ଟାଇମକେ ଲେଟ୍ ବେଳେଇ ଯାସି। ହଁ, ତତେ ଲାଇନି। ମା ବେଲେ ଆସିଗଲା ସେ ଯୁଡ଼େ। ପଏଲ। ରା ଏବଂ ଧା। ହଁ। ନନୀ। ରାଧାକେ ଆମେ ସମ୍ବଲପୁରୀ ଆକାରେ ବୁଝେଇଦେମା, କି ଛାନ୍ଦ ଆକାରେ ବୁଝେଇଦେମା, କି ଚଉପତି ଆକାରେ ବୁଝେଇଦେମା, କି ଓଡ଼ିଶୀ ଆକାରେ ବୁଝେଇଦେମା? ମାମୁ ଗୋ, କେନ୍ତା ବୁଝେଇ ମଙ୍ଗାମା ବୋଲଛେଁ ଗୋ? ଏ ମାଇ, ସମ୍ବଲପୁରୀ ଚଉପତି ସବ୍ ବୁଝାଉଛନ୍। ବୋଇଲେ କେନ୍ଟା ନି ବୁଝାବାର୍? ଛାନ୍ଦ, ଓଡ଼ିଶୀ, ଚମ୍ପୁ, ତ୍ରିପଟା, ଏନ୍ତାରା ମାନେ କେତେ କେତେ ଜାନିଛ ଯେ ହେନ୍ତାରା ଟିକେ ଟିକେ ଆସୁ। ସତ୍ କଥା ଗୋ, ମାମୁ ଗୋ, ଇଟା ପରେ ସମ୍ପୂର୍ଣ୍ଣ ନା। ନା କି ଡେଣୁ ହେଇଥିବା। ତାକର ପରେ ମାର୍କେଟ ଅଛେ। ମାର୍କେଟ। ହଏ ଗୋ। ପୁଆ ଭେଜରି ବାଇଗଣ ଆନିକି ତୁଇ ଏରିଆ ଆବରିବୁ। ମାମୁ ଗୋ, ଇ ସମ୍ବଲପୁରୀ ଆମକେ ଦରକାର ନି ନ ଗୋ, କି ଛାନ୍ଦ ବି ଦରକାର ନି ନ। ରାଧାକେ ଓଡ଼ିଶୀ ଆକାରେ ବୁଝ। ତେନେ ଦେଖେ ବିଶ୍ୱକର ପ୍ରକୃତରେ ରାଧା ବାହାରିଛନ୍ ବୋଲିକରି। ରାଧା ତ ଅନେକ ଲୋକ ବାହାରୁଛନ୍ ଗୋ। ରାଧା ରାଧିକା ଯଦି ବୁଝ ବୋଲିକରି କହେବ, ମା ଗୋ, ଯେନ୍ତା ବୁଝଉଛନ୍ ଯେ ନାଇଁ କହନ ଗୋ ମାମୁ। କେନ୍ତା ବୁଝଉଛନ୍? ରାଧା ମନ ରାଧା ଗୋ ରାଜକୁମାରୀ। ମାମୁ ଗୋ, ହେନ୍ତା ବୁଝଉଛନ୍ ନାଇଁ କେଁ? ମା, ହାମକେ ଦରକାର ନାଇଁ ନ ଗୋ ହେନ୍ତା। ରାଧାକେ ଓଡ଼ିଶୀ ଆକାରେ ବୁଝଲ। ତେନେ ଦେଖି ବିଶ୍ୱାସ କରମୁ ଯେ ରାଧା ବାହାରିଛେ ବୋଲିକରି, ରାଧା ତ ନାଇଁ ହେଲେ ଆମେ ବାହାରି ଜାନସୁଁ। କାଣା ଗୋ? ଛାନ୍ଦ, ଓଡ଼ିଶୀ, ଚମ୍ପୁ, ତ୍ରିପଟା, ଇଟା ଯେନ୍ ଡଣେ ନେସା ଡଣ ନି ବୋଲା। କାଣା ସେ ସେଟା? ମା ଦେ ରେ ଧନ। ଆହା, ବାଗରେ ରହିଖିଆ। ମା, ଯେଟା ହେନ୍ତା ବାଟେ ନାଇଁ ସେ। ପଏଲା। ନା ଲୋ ନନୀ। ହଁ। ଇ ଛାନ୍ଦ, ଓଡ଼ିଶୀ, ଚମ୍ପୁ ଲାଗି ବୋଲି ଆଜି ସମ୍ପୂର୍ଣ୍ଣ ନାଚ। ଜନା ପଡ଼ବା ଯେ ଓଡ଼ିଶୀ ଆକାରେ ବୁଝାଲା ଇହା। ବେଲେ ରାଧାକେ ତୁମେ ବୋଲଛ ଯେ ଓଡ଼ିଶୀ ଆକାରେ ବୁଝେଇ ଦିଅ ବୋଲଛ। ପଏଲା। ବେଲେ ରାଧାକେ ଓଡ଼ିଶୀ ଆକାରେ ବୁଝାବାର୍କେ ପଡ଼ବା। ତାହେଲେ ମତ ବୁଝାବ। ସତ୍ କଥା। ପଏଲା। ବେଲେ ରାଧାକେ ଆମେ ଓଡ଼ିଶୀ ଆକାରେ ବୁଝେଇଦେମା। ହଁ। ନନୀ। ଶୁଣ ସୁଧୀ ଜନ।